खुशी में लिपटी एक लहर सी जिंदगी। गम और खुशी में लिपटी एक लहर सी जिंदगी, एक लहर सी जिंदगी, एक लहर सी जिंदगी। अच्छे आदमी थे। ऊपर वाला भी अच्छे आदमियों को ही ना जाने क्यों उठा लेता है। पता नहीं कैसा इंसाफ है ऊपर वाले का। वैसे बहन जी, आपका बेटा राज भी बहुत समझदार है। ना जाने उसने कैसे कैसे ख्वाब देखे होंगे, मैं ये करूंगा, मैं वो करूंगा, पर सब चकनाचूर। क्या समझे? ठीक तो हो गए थे, फिर अचानक। उन्हें हार्ट की प्रॉब्लम पहले से थी? जी नहीं, पहले तो नहीं थी, सब कुछ अचानक ही हो गया। सब कुछ ठीक चल रहा था, ठीक भी हो गए थे, फिर पता नहीं हार्ट अटैक। चलो जी, जितनी लिखी हो ऊपर वाले ने, उतनी तो काटनी ही पड़ती है। हरिद्वार हो आए क्या आप लोग? हाँ। माँ जी को भी साथ ले जाना था, इसी बहाने तीर्थ कर आती। जी, माँ जी भी गई थी साथ में। लेकिन हरिद्वार जाते हुए यहाँ पर नहीं आए? जी, हम बाहर बाहर से ही चले गए थे। अच्छा, मैं चाय बनाकर लाती हूँ। आंटी, आप तकलीफ क्यों करती हैं? इसमें तकलीफ की क्या बात है? पापा, ये आपने ठीक नहीं किया। मुझे बहाने से मेरे दोस्तों के बीच ले गए और उन्हें पीट दिया। पापा, ये आपने चीटिंग की है। कल को मेरे दोस्त क्या बोलेंगे? क्या अपने पापा को ले आया लड़ाई के वक्त? तुम्हें कोई ऐसे जलील करे तो मैं उसकी टांगें तोड़ दूंगा। शुक्र कर कि मेरे पास रिवॉल्वर नहीं थी, नहीं तो मैं गोली मार देता। अब देखना, दोबारा तुम्हें कभी ताने नहीं मारेंगे। बड़े आए ईमानदार की औलाद। लेकिन पापा। देख चिंटू, जब तक मैं जिंदा हूं ना, तुझे डरने की कोई जरूरत नहीं। तू जानता है ना, जो डर गया सो मर गया। क्यों? बाहर जा। एक नाम लिखवाना था। जी, बोलिए। पुष्पा देवी। ओके, 12वां नंबर है। जी, शुक्रिया। आप? सोनी, तुम यहाँ पढ़ाई छोड़कर यहाँ नौकरी कर रही हो? हाँ, लेकिन तुम यहाँ किसका चेकअप करवाने के लिए आए हो? मेरी माँ जी को। ये है मेरी माँ जी। नमस्ते आंटी। माँ जी, ये सोनी है, हमारे साथ वाले कमरे में जो रहते थे। माँ जी, जिन्होंने चाय पिलाई थी, साहूकार जी की बेटी। आपके पिताजी के बारे में सुना था, बहुत अफसोस हुआ था। मैंने कहा था ना, जिंदगी तो एक लहर की भांत होती है, कभी अपनी लहरों की थपेड़ों में सुख को ले आती है, तो कभी गम की थपेड़ें गम में डुबा जाती हैं। मुझे याद है। वैसे आंटी जी को क्या प्रॉब्लम है? पिताजी की मौत के बाद माँ को अक्सर बुखार हो जाता है। दवाई खाओ तो ठीक, वरना। अच्छा, मैं पहला नंबर लगवा देती हूँ। नहीं, भगवान के दर पर मन्नत अपनी ही बारी पर मांगनी चाहिए। और डॉक्टर के पास तो सारे मजबूरी में आते हैं। किसी की मजबूरी में अपनी मजबूरी दिखाओगे तो इलाज नहीं हो पाएगा। तुम अपना काम करो, हम चलते हैं। जी। चलो माँ। सत्या, एक गिलास पानी देना। बड़ी जल्दी आ गए आप। शाह जी कह रहे थे, थोड़ी देर के लिए आ जाया कर, घर में बैठा रहेगा तो कोई और प्रॉब्लम बन जाएगी। वैसे भी कमजोरी है, ज्यादा देर एक जगह बैठ भी नहीं पाता। अच्छा कि आप जल्दी आ गए, मैं तो कह रही थी आप जाते। དུར་དར་ཤན་ལས་བརྒྱུད་དེ་ཁམས་བདེ་སྒྲིག་རིམ་གཟིགས་མཁན་ལྷན་རྒྱས་ལ་ཇུ་ལེ། དེ་རིང་ཁམས་བདེ་སྒྲིག་རིམ་ནང་ང་ཞའི་སྐྱོད་ཞུས་ཏེ་ཡོད་བསོད་ནམས་ནོར་བུའི་དྲན་གསོའི་སྨན་ཁང་ནང་ཌོག་ཊར་ཨས་གར་ཨ་ལི་ལེ། དེ་ནས་ཁོང་ཕི་ཟི་ཤན་སྤེ་ཤ་ལིསྟ་བཞུགས་ཏེ་ནོག། ཚང་མའི་སང་སྔོན་ལ་ཉེ་རང་སྒྲིག་རིམ་ནང་དགའ་བསུ་ཞུ་ཇུ་ལེ་ཌོག་ཊར། ཇུ་ལེ། ཇུ་ལེ། ཀ་ས་ཀ་ས་ཌོག་ཊར་ལེ། དེ་ནས་དེ་རིང་ང་ཏང་ངི་སྒྲིག་རིམ་པོ་དམིགས་བསལ་ལེ་དེ་ནས་ཧེ་པ་ཊའི་ཊིས་ཞུ་འདུག་འོང་ལེ། ཡང་ང་ཏང་ལ་དྭགས་སི་ནང་ཞུ་ན་ཇོན་ཌིས་ཡ་ཇོན་ཌིས་སང་ཞུ་འདུག། ཡ་ལ་དྭགས་སི་ནང་ཞུ་ན་ང་ཏང་མཆིན་པའི་ཟུར་མོ་ཞིག་ཧ་ལ་ལེ། ཡ་རྒྱ་ལམ་མིག་སེར་ཟེར་ཏེ་ཞུ་འདུག་འོང་ལེ། ད་ཚང་མའི་སང་སྔོན་ལ་ད་ཌོག་ཊར་ལེ་དེ་ནས་བདེན་པ་ཧེ་པ་ཊའི་ཊིས་པོ་ཁོ་རང་ཅི་ནོག་ཅི་ཟུར་མོ་ཞིག་ཨིན་ནོག། དེ་ན་བོ་ཙ་པིག་ཞིག་ཧ་གོ་བཅུག་ག་མཛད་ན་འོང་ལེ། ཨ་ལེ། དེ་ནས་ང་ཏང་ལེ་ཧེ་པ་ཊའི་ཊིས་པོ་ཁོ་རང་ཟེར་ན་ལེ་སུ་ཞིག་ཨིན་ན་ལི་ཝར་ཨིན་ན་རང་ཧ་ལ་ལེ། ལི་ཝར་ཨིན་ན་མཆིན་པའི་ནང་ཨིན་ཇུ་རི་ཡ་ཨིན་ཕི་ལེ་མེ་ཤན་ཆ་ན་དེ་བོ་ང་ཏང་ཧེ་པ་ཊའི་ཊིས་ཞུ་ནོག་ཧ་ལ་ལེ། ཊིས་ང་ཏང་ཧེ་པ་ཊའི་ཊིས་ཟེར་ན་ཊིས་པོ་ང་ཏང་བོ་ཌི་ནང་ཇེ་སེ་ཀི་ང་ཏང་སི་ཊོ་མག་གི་ནང་ཨིན་ཕེག་ཤན་ཆ་ན་དེ་བོ་གེས་ཊྲའི་ཊིས་ཟེར་ནོག་ལེ། དེ་ཀ་ཊིས་ཡོད་མིན་ན་ལེ། དེ་ན་ཙོགས་ཤིག་ན་ང་ཏང་བྲེན་ནི་ནང་ཨིན་ཕེག་ཤན་ཆ་ན་ཡ་སེ་རི་བེ་ལའི་ཊིས་ཟེར་ནོག་ལེ། དེ་ན་ཙོགས་ལ་ང་ཏང་མཆིན་པའི་ལི་ཝར་ཨིན་ན་ཨིན་ཕི་ལེ་མེ་ཤན་ཡ་ཨིན་ཇུ་རི་ཆ་ཅེས་པོ་ང་ཏང་ཧེ་པ་ཊའི་ཊིས་ཟེར་ནོག་ཧ་ལ་ལེ། ད་གོ་མ་ང་ཏང་ལི་ཝར་ཁོ་རང་པའི་ཕང་ཤན་བོ་ཟ་ཞིག་ང་ཏང་ཨེགས་པི་ལེན་ཅོ་ན་ལེ། ཁོའི་ཕང་ཤན་མོ་མ་ཨིམ་པོར་ཊེནཊ་ཕང་ཤན་ཅིག་ཁོའི་ཅོ་ནོག་ང་ཏང་བོ་ཌི་ནང་། ཕོར་ཨེག་ཛམ་པལ་ཨེག་ཏོ་ཁོའི་ང་ཏང་བོ་ཌི་ནང་ཨེ་ནར་ཇི་སི་ཊོ་རེཇ་པོ་ང་ཏང་གུ་ལུ་ཀོས་སི་ཊོ་རེཇ་པོ་ཁོའི་ཅོ་ནོག་ལེ། དེ་ན་ཙོགས་ལ་ཨའི་རན་སི་ཊོར་ཅོ་ནོག་ལེ། དེ་ན་ཙོགས་ལ་ཡང་ཨིམ་པོར་ཊེནཊ་ཁག་ཅན་ཅིག་ང་ཏང་བོ་ཌི་ནང་ཅི་ཊོག་སིན་ཅིག་ལེབ་བ་ན་དེ་བོ་ཌི་ཊོག་སི་ཕི་ཀེ་ཤན་ཅོ་ཅེས་གཙང་མ་ཅོ་ཅེས། ང་ཏང་ལི་ཝར་རི་ཕང་ཤན་ཅིག་ཨིན་ནོག་ཧ་ལ་ལེ། ཀ་ས་ཇུ། ད་ལི་ཝར་རི་ད་དེ་བོ་བྱས་ཏེ་ལི་ཝར་བི་ནང་ང་ཏང་སི་ཨིན་ཇུ་རི་ཆ་ཅེས་པོ་བྱས་ཏེ་ང་ཏང་བོ་ཌི་ནང་བོ་ཌི་ཧར་པཱརޓ་ཨིན་བོལབ་ཆ་ནོག་ཧ་ལ་ལེ། དེ་ན་ཙོགས་ལ་ད་ང་ཏང་ཧེ་པ་ཊའི་ཊིས་ཁོ་རང་བའི་ཀ་རན་བོ་ཞུ་ན་ལེ། དེ་བོ་ན་ང་ཏང་མེན་མེན་ཀ་རན་གསུམ་ཞིག་ཡོད་ཀྱག་ཧ་ལ་ལེ། ཕརསྟ་ཀ་རན་བོ་ང་ཏང་སུ་ཞིག་ཨལ་ཀོ་ཧོལ་ཀོན་ཟམ་ཤན་མང་པོ་ཅོ་ན་ལེ། དེ་བོ་བྱས་ཏེ་ང་ཏང་ལི་ཝར་ནང་ཨིན་ཇུ་རི་ཆ་ནོག། ཀ་བོ་ང་ཏང་ཨལ་ཀོ་ཧོ་ལིག་ཧེ་པ་ཊའི་ཊིས་ཟེར་ནོག་ལེ། དེ་ན་ཙོགས་ལ་སུ་ཞིག་ག་སྨན་ནི་བྱས་ཏེ་ང་ཏང་ཊོག་སིན་ཅིག་ཡ་སྨན་ཌྲག་ཞིག་ང་ཏང་ནེ་ན་ན་དེ་བོ་བྱས་ཏེ་ང་ཏང་ཧེ་པ་ཊའི་ཊིས་པོ་ང་ཏང་ཊོག་སིན་ཨིན་ཌིའུསཌ་ཧེ་པ་ཊའི་ཊིས་ཟེར་ནོག་ཧ་ལ་ལེ། དེ་ན་ཙོགས་ལ་ང་ཏང་ཡང་མ་ན་ཨིམ་པོར་ཊེནཊ་ཁག་ཅན་ཅིག་ང་ཨིན་ཕེག་ཤན་ནི་བྱས་ཏེ་ཆ་ནོག་ལེ། དེ་བོ་ང་ཏང་ཟེར་ནོག་ལེ་ཝའི་རལ་ཧེ་པ་ཊའི་ཊིས། མང་ཆེ་བོ་ཝའི་རས་སི་བྱས་ཏེ་ཆ་ནོག། དེ་བོ་ང་ཏང་ཝའི་རལ་ཧེ་པ་ཊའི་ཊིས་ཟེར་ནོག་ལེ། ཀ་ས། དེ་ན་ཙོགས་ལ་ཡང་ཧེ་པ་ཊའི་ཊིས་སི་རི་ཟན་ཅིག་ང་ཏང་སུ་ཞིག་ཕེ་ཊི་ལི་ཝར་མ་མང་པོ་ཊའིམ་ཅིག་ལུས་སད་ན་དེ་བོ་ན་ཨིན་ཕི་ལེ་མེ་ཤན་ཅིག་ཆ་ནོག། ཀ་བོ་ང་ཏང་ནེཤ་ཟེར་ལེ། ནེཤ་མ་ཏ་ལབ་བོ་ནོན་ཨལ་ཀོ་ཧོ་ལིག་སི་ཊི་ཊོ་ཧེ་པ་ཊའི་ཊིས་ཟེར་ནོག་ཧ་ལ་ལེ། འོ་ལེ། ཀ་ས། ཀ་ས་ཌོག་ཊར་ལེ། བདེ་མོ་ཞིག་ངེ་ན་ལྟོས་མོལ་ལ་མཛད། ཧེ་པ་ཟེར་ན་ལི་ཝར་ཡང་ན་མཆིན་པ། ཊའི་ཊིས་ཟེར་ན་ཨིན་ཕི་ལེ་མེ་ཤན་ཡང་ན་སྲང་གཞི། དོན་དག་པོ་ང་ཏང་མཆིན་པའི་ནང་ང་སྲང་གཞི་ཆ་ཅེས་འོང་ལེ། ད་དེ་བོའི་ནང་ནང་དེ་ནས་ངེ་ན་བདེ་མོ་ཞིག་ལྟོས་མོལ་ལ་མཛད། དེ་ནས་མཆིན་པའི་ནང་ང་སྲང་གཞི་ཆ་ཅེས། མཆིན་པའི་ནང་ང་ཏང་སྐྱོན་ལེབ་ཅེས་སི་རྒྱུ་མཚན་མ་མང་པོ་ཞིག་ཡོད་ཀྱག། ཝའི་རས་ལས་བྱས་ཏེ་ཆ་ནོག། ཡང་ང་ཏང་ཡང་མི་ཚེ་ཕུད་སྟངས་སི་བྱས་ཏེ་ཆ་ནོག། ཡ་ཁེ་ཏེ་ན་ང་ཏང་ངི་དག་ས་ཙོགས་ལ་དེ་ནས་ཨལ་ཀོ་ཧོལ་ལི་རིགས་ཀུན་ནེན་ཅེས་སི་བྱས་ཏེ་འོང་ལེ། ད་ང་ཏང་ཌོག་ཊར་ལེ་དེ་ནང་ནང་དེ་ནས་དག་ས་ང་ཏང་ངི་ཝའི་རས་ལས་བྱས་ཏེ་ཆ་འགྲོ། དེ་ནས་ཡང་དེ་བོའི་ནང་ནང་དག་ས་ང་ཏང་ཧེ་པ་ཊའི་ཊིས་ A, B, C, D, E དེ་ནས་དེ་ནང་དག་ས་ཌོག་ཊར་ལེ་མོལ་ལ་ཙོགས་ལ་ཨལ་ཀོ་ཧོ་ལིག་ཧེ་པ་ཊའི་ཊིས་ནོན་ཨལ་ཀོ་ཧོ་ལིག་ཧེ་པ་ཊའི་ཊིས་ཟེར་ཙོགས་མ་མང་པོ་ཞིག་ཡོང་འདུག་འོང་ལེ། ད་ཡང་མི་མང་སུ་ནས་ན་ལྟོས་དེ་ནས་ཡང་མང་པོ་ཞིག་ན་ལྟོས་རྣམ་རྟོག་ཡོང་འདུག་པ། དེ་ནས་ཧེ་པ་ཊའི་ཊིས་ཤིག་ཨིན་ནོག་ཟེར་ན་སྦྱར་ཆ་ཅེས་ཨིན་ནོག་ག། ཡ་ཧེ་པ་ཊའི་ཊིས་ཨེ་སྦྱར་ཅེས་ཨིན་ནོག་ག། བི་སྦྱར་ཅེས་ཨིན་ནོག་ག་ཟེར་ཏེ་དེ་བོའི་ནང་ཙ་པིག་ཞིག་ཞིབ་གསལ་མཛད་དེ་མོལ་ལ་མཛད་ན། ཀ་ས་ཌོག་ཊར་ལེ། འོ་ལེ། ད་ང་ཏང་ཝའི་རལ་ཧེ་པ་ཊའི་ཊིས་བོ་ཁོ་རང་ཨེགས་པི་ལེན་ཅོ་ན་ལེ། དེ་བོའི་ནང་ཊའིཔ་མོ་ཊ་མོ་ཊ་ཊའིཔ་བཞི་ཡོད་ཀྱག་ཧ་ལ་ལེ། དེ་བོའི་ནང་ཧེ་པ་ཊའི་ཊིས་ཝའི་རལ་ཨེ་ཡོད་ཀྱག་ལེ། དེ་ན་ཙོགས་ལ་བི་ལེ། དེ་ན་ཙོགས་ལ་སི་ཨེན་ཨི་ཡོད་ཀྱག་ཧ་ལ། མ་དེ་ན་བཞི་བོ་ཨིམ་པོར་ཊེནཊ་ཨིན་ནོག་ཧ་ལ། ཨིན་ན་ཟ་ཧེ་པ་ཊའི་ཊིས་ཝའི་རལ་ཡང་མང་པོ་ཝའི་རལ་རང་ཡོད་ཀྱག་ལེ། མ་ཀོ་མོན་བོ་ཨིན་ན་བཞི་ཡོད་ནོག་ལེ། བེག་ཊི་རི་ཡལ་ཨིན་ཕེག་ཤན་ཆ་ནང་དེ་བོའི་བྱས་ཏེ་ཙ་པིག་ཨིན་ཕི་ལེ་མེ་ཤན་ཆ་ནོག་ཧ་ལ། དེ་ན་ཙོགས་ལ་ད་ཝའི་རལ་ལི་ནང་ང་ཏང་ཧེ་པ་ཊའི་ཊིས་ཨེ་ B, C ན་E བོ་ང་ཏང་ཨེགས་པི་ལེན་ཅོ་ཧ་ལ་ལེ། ད་གོ་མ་A བོ་ན་ཧེ་པ་ཊའི་ཊིས་E བོ་ངིས་ཀེ་སིམ་ཊམས་གུན་ན་ཁོང་ངི་པེ་ཐོ་ཇེ་ནེ་སིས་བོ་ལག་བག་ཙོགས་ཤིག་ཡོད་ཀྱག་ལེ། དེ་ན་ཇར་ཅེས་སི་ཚིར་ཀ་ཁོ་རང་། ད་དེ་ངིས་ཀེ་ན་སིམ་ཊམས་ཤིག་ཅིག་ཁོང་ཇར་ཅེས་སི་ཨ་ཟུག་ཨིན་ཅིག་པེ་ཐོ་ཇེ་ནེ་སིས་ཟེར་ན་དེ་ཚང་མ་ཙོགས་ཤིག་ཡོད་ཀྱག། དེ་ན་ཙོགས་ལ་ཧེ་པ་ཊའི་ཊིས་B ན་C བོ་ཙ་པིག་ཙོགས་ཤིག་ཡོད་ཀྱག་ཧ་ལ་ལེ། ད་གོ་མ་ང་ཏང་ཧེ་པ་ཊའི་ཊིས་A ན་E བོ་ང་ཏང་ཙ་པིག་ཨེགས་པི་ལེན་ཅོ་ན་ལེ། ཧེ་པ་ཊའི་ཊིས་A ན་E བོ་མང་ཆེ་བོ་ང་ཏང་ཨེ་ཀིའུཊ་ཨིན་ཕེག་ཤན་ཆ་ནོག་ཧ་ལ་ལེ། དེ་བས་ན་ཨེ་ཀིའུཊ་ཨིན་ཕེག་ཤན་མ་ལབ་ཨིན་ཕེག་ཤན་སོང་སྟེ་ཁོ་ན་1་month 2་months ཟེར་ན་མང་ཆེ་བོ་རྒྱལ་ལ་ནོག་ཧ་ལ་ལེ། ཉིས་པ་དེ་བས་ན་ཨ་གར་ཧེ་པ་ཊའི་ཊིས་བོ་མ་སི་ཝིར་ཅིག་ཆ་ན་དེ་ང་ཏང་ཨེ་ཀིའུཊ་ཕུལ་མི་ནེནཊ་ཧེ་པ་ཊའི་ཊིས་ཟེར་ནོག་ལེ། ཀ་བས་ན་ང་ཏང་ཨེ་ཀིའུཊ་ལི་ཝར་ཕེ་ལིར་ཚུགས་པའང་ཆ་ནོག། མ་གར་དེ་བོ་པར་སེན་ཊེཇ་བོ་ཙ་པིག་ཀམ་ཡོད་ཀྱག། མ་གར་ཆ་ནོག་ཧ་ལ་ལེ། ང་ཏང་ཚོར་ཏེ་ཡོད་འགྲོ་ལེ། ཧེ་པ་ཊའི་ཊིས་སོང་སྟེ་ཇོན་ཌིས་སོང་སྟེ་མི་གྲོངས་ཟེར་མཁན་བོ་ཟེར་མི་རོགས་ལེ། དེ་བོ་ད་ཨི་ཧེ་པ་ཊའི་ཊིས་A ན་E བོ་ག་ཟུག་ཆ་ན་ཁོའི་ཀཱཟ་བོ་ག་ཟུག་ཆ་ན་ལ་མང་ཆེ་བོ་ལམ་བོ། མང་ཆེ་བོ་ང་ཏང་སུ་ཞིག་ཡིན་སི་ཁོའི་ཊྲན་སི་མི་ཤན་བོ་ཁོ་རང་བོ་ཕི་ཀོ་ཨོ་རལ་ཡིན་ནོག་ཧ་ལ་ལེ། ཕི་ཀོ་ཨོ་རལ་ཟེར་ན་ང་ཏང་ཨ་གར་ང་ཏང་ཧའི་ཇི་ནིག་པོ་ཨ་གར་ང་ཏང་པྲོ་པར་ལྡེ་མོ་ཞིག་མེད་ན་ཞིག་མེད་ཀ་ས་མེད་ན་ནས་ཉིས་པ་ང་ཏང་ཁོ་མང་ཆེ་བོ་ཨེན་ཌེ་མིག་ཆ་རུག་ལེ། ཨེ་པི་ཌེ་མིག་ཆ་རུག་ལེ། ཅི་ཟེར་ན་མིང་བ་གསུམ་བཞི་མཉམ་པོ་ཆ་ཅེས་ལེ། ཧེ་པ་ཊའི་ཊིས་A ན་E མང་ཆེ་བོ་མཉམ་པོ་ཆ་རུག་ཧ་ལ་ལེ། ད་དེ་བས་ཀ་རན་བོ་ཅི་ནོག་ཟེར་ན་ཨེག་ཏོ་མ་ཨིམ་པོར་ཊེནཊ་ཅིག་ང་ཏང་ཝ་ཊར་སོརས་བོ་ནོག་ལེ། ང་ཏང་ཆུའི་སོརས་བོ་ཧ་ལ་ང་ཏང་ཆུའི་སོརས་བོ་ཨ་གར་ལྡེ་མོ་ཡ་ང་ཏང་རྒྱལ་ལ་ཀོ་ལི་ཊི་མེད་ན་ཡ་སཱཕ་མེད་ན་ལེ་དེ་བས་ཡས་ཏེ་ཁོ་སྦྱར་ར་ནོག་ལེ། དེ་ན་ཙོགས་ལ་སུ་ཞིག་ཇེ་སེ་ཀི་ཧོས་ཊེལ་ཨིན་ཅེ་ང་ཏང་སྐུལ་ལི་ཕྲུ་གུ་ལ་མང་པོ་ཆ་རུག་ལེ། སྐུལ་ལི་ན་ང་ཏང་ཆུ་དེ་སི་ཊོ་རེཇ་བོ་ཨ་གར་དེ་བས་ན་སེན་ཊེགས་ཡ་ཅི་ང་ཏང་ཀ་རུ་སི་ཊོར་ཅོ་ན་དེ་ཨ་གར་ཧའི་ཇི་ནིག་པྲོ་པར་ལི་ང་ཏང་དེ་ཧའི་ཇི་ནིག་མེན་ཊེན་ཅོ་མེད་ན་ཁོའི་ཀླིན་ནེས་བོ་མེན་ཊེན་ཅོ་མེད་ན་དེ་བས་ན་མང་ཆེ་བོ་དེ་བས་ཡས་ཏེ་ཝ་ཊར་བོརན་ཌི་ཟིས་པ་ཆུ་ཡས་ཏེ་སོང་པ་སང་དེ་བས་ཡས་ཏེ་ཆ་རུག་ལེ། དེ་ན་ཙོགས་ལ་ང་ཏང་ཁར་ཇི་ན་ཨ་གར་ཁོའི་ན་ཁར་ཇི་ན་ང་ཏང་སྦྱར་ཆ་ཅེས་ནོག་ལེ། ང་ཏང་ཁར་ཇི་ཨ་གར་ཉིས་སུ་ནི་ཨ་གར་ཁོའི་ཨེག་ཧི་ཇ་ག་ན་སོརས་ན་ང་ཏང་ཁར་ཇི་ཟ་ན་ལེ། ཡ་མེད་ན་ང་ཏང་ཞིང་ན་ང་ཏང་ལ་ཞིག་ཡ་ཚོད་མ་རིག་ང་ཏང་ནེ་ན་ལོག་ལེ། དེ་ན་གལ་ལྡེ་མོ་ཅོས་ཏེ་ཆུ་མ་འཁྲུ་མ་འཁྲུ་ན་དེ་ནང་ཡོང་ཅེས་ཟེར་དེ་ནོག་ཧ་ལ་ལེ། དེ་བོ་ནོག་ལེ་ཧེ་པ་ཊའི་ཊིས་A ན་E ལ་ཧ་ཡ་ལེ། དེ་ན་ཙོགས་ལ་ཧེ་པ་ཊའི་ཊིས་B ན་C བོ་ཙ་པིག་ཡང་ཁོང་ངིས་ཀ་ཀླེ་རི་ཊི་ཙོགས་ཤིག་ཡོད་ཀྱག་ལེ། ད་B བོ་ན་C བོ་ཀ་རན་བོ་ཙ་པིག་ཨི་བོ་ང་ཏང་མ་ཨིམ་པོར་ཊེནཊ་ཅི་ཨིན་ནོག་ལེ་ནི་ཅི་ཨིན་ནོག་ཟེར་ན་ཨིན་ན་མང་ཆེ་བོ་པེ་ཤེནཊ་བོ་ག་ཐིག་མ་ཨ་གར་ཀིའུར་མ་ཆ་ན་ཨི་བས་ན་ཕེ་ལིར་ན་ཡ་ཀྲོ་ནིག་ལི་ཝར་ཌི་ཟིས་ན་ཆ་ཅེས་པོ་མང་རིག་ཆ་ནོག་ཧ་ལ་ལེ། ད་ཨི་ཧེ་པ་ཊའི་ཊིས་B ན་C བོ་ཀ་རན་བོ་མ་ལབ་ཁོའི་ཀུག་ཤ་ང་ཏང་བོ་ཌི་ན་ཆ་ནོག་ཟེར་ན་ཨི་བོ་ང་ཏང་པེ་རེན་ཊལ་རུཊ་ཨིན་ན་ཡས་ཏེ་ཆ་ནོག་ཧ་ལ་ལེ། པེ་རེན་ཊལ་རུཊ་ན་ང་ཏང་ཁྲག་ན་ཡང་ཅིག་གི་ཁྲག་ན་ང་ཏང་ཁྲག་པོ་འདྲེས་ན་དེ་བས་ཡས་ཏེ་ཧེ་པ་ཊའི་ཊིས་B ན་C ཆ་ནོག་སྦྱར་ཏེ་ཡོད་མཁན་ཅིག་ན་ནི་ཁོ་ཀ་ས་ཇོ། ད་ཨི་སྦྱར་ཅེས་སི་ང་ཏང་ཨ་ཟུག་གུན་མེ་ཀ་ནི་ཛམ་གུན་ཟེར་ན་ལེ་སུ་ཞིག་ལམ་བོ་ཟེར་ན་ལེ། སུ་ཞིག་གི་བླཌ་ཨ་ཟུག་ཊྲན་སི་ཕིའུ་ཞན་ཅོ་ཡ་ལེ་ང་ཏང་བླཌ་ནེ་ན་ལོ་ལེ་ནེ་ན་ན་དེ་ཟ་ན་ཌོ་ནར་རི་བླཌ་བོ་ཨ་གར་ང་ཏང་ལེ་མོ་ཅོས་སེ་ཁོའི་ཅེག་མ་ཅོ་ན་ཨིན་ཧེ་པ་ཊའི་ཊིས་སི་རོ་ལོ་ཇི་ཅེག་མ་ཅོ་ན་དེ་བས་ཡས་ཏེ་ཆ་ནོག་ལེ། ང་ཏང་བླཌ་ཌོ་ནེ་ཤན་ཡས་ཏེ་ཆ་ནོག་ལེ། དེ་ན་ཙོགས་ལ་སུ་ཞིག་ཕྲུ་གུ་མང་པོ་སུ་ཞིག་IV་drug་ཨེ་བིའུ་ཟར་ཡོད་ན་ལེ་ཁོང་ཨིན་ཇེག་ཤན་བོ་ཡུས་ཆ་ནོག། ང་ཉིན་ང་ཉིས་སུམ་ཨིན་ཇེག་ཤན་བོ་ཨིན་ཇེག་ཤན་ཅིག་ཅིག་ཡུས་ཆ་ན་དེ་བས་ཡས་ཏེ་ཁྲག་ཅིག་ན་ཅིག་གི་སྦྱར་ར་ནོག་ཧ་ལ་ལེ། ཧེ་པ་ཊའི་ཊིས་བོ་སྦྱར་ར་ནོག། དེ་ན་ཙོགས་ལ་ང་ཏང་སེག་ཤུ་ཨལ་དེ་ན་ཙོགས་ལ་སེག་ཤུ་ཨལ་པྲོ་སེས་སི་ཡས་ཏེ་ཁོ་ཆ་ན་ལེ། དེ་ན་སུ་ཞིག་ཨ་གར་ང་ཏང་སེག་ཤུ་ཨལ་པར་ཊ་ནར་ཉིས་ཀ་ན་གཅིག་པོ་ནི་ཧེ་པ་ཊའི་ཊིས་B ཡོད་ན་ཡ་C ཡོད་ན་དེ་བས་ཡས་ཏེ་ཕི་མེལ་པར་ཊ་ནར་བོའང་ཆ་ཅེས་ཨིན་ནོག། ཕི་མེལ་ན་མེལ་ལའང་ཆ་ཅེས་ཨིན་ནོག་ཧ་ལ་ལེ། ཀ་ས་ཇོ། དེ་ན་ཙོགས་ལ་ང་ཏང་ཡང་སེ་ལུན་གུན་ན་ང་ཏང་སེ་ལུན་གུན་ན་ཡང་ང་ཏང་བར་བར་ཤོབ་གུན་ན་ང་ཏང་ཨ་གར་བླེཌ་ལྡེ་མོ་ཅོས་སེ་མེན་ཊེན་མ་བོ་ན་ཧ་དེ་སཱཕ་མ་བོ་ན་དེ་བས་ཡས་ཏེ་ང་ཏང་ཆ་ཅེས་ཨིན་ནོག། དེ་ན་ཙོགས་ལ་ཡང་ཨིམ་པོར་ཊེནཊ་ཅིག་མེམ་རང་དག་ས་མོལ་ལ་ཙོགས་ལ་ཝར་ཊི་ཀལ་ཊྲན་སི་མི་ཤན་བོ་མ་ཁག་ཅན་ཅིག་རག། ཅི་ཟེར་ན་སུ་ཕི་མེལ་ཅིག་པྲེག་ནེནཊ་ཕི་མེལ་ཅིག་ཨ་གར་ཧེ་པ་ཊའི་ཊིས་B ཡོད་ན་ཁོའི་ཕྲུ་གུ་ན་ཆ་ཅེས་སི་ཅན་སི་མ་མང་པོ་ཞིག་ཡོད་ཀྱག་ལེ། ད་དེ་བོ་ང་ཏང་མི་སྦྱར་ཅེས་སི་ཕི་ཡ་ཨེག་ཏོ་ང་ཏང་ཕི་མེལ་ལི་ཧེ་པ་ཊའི་ཊིས་ཝའི་རལ་ལོཌ་བོ་བསྟེན་འདུག་ནོག་ལེ། ཁོའི་ཊྲིཊ་མེནཊ་པྲོ་པར་ནེ་ན་ནོག་ལེ། དེ་ན་ཙོགས་ལ་ཕྲུ་གུ་སྐྱེས་ཏེ་སྟིང་ན་དེ་བས་ན་within 72་hours ན་ཨིམ་མུ་ནོ་གོ་ལོ་བུ་ལིན་བཏང་ནོག་ལེ། དེ་བས་ཡས་ཏེ་ཕྲུ་གུ་ན་ཧེ་པ་ཊའི་ཊིས་བོ་ཡོང་ཅེས་བོ་ཀམ་ཨིན་ནོག་ལེ། ཀ་ས་ཇོ། ཀ་ས་ཌོག་ཊར་ལེ་ཉེ་རང་མ་ལྡེ་མོ་ཅོས་ཏེ་མོལ་ལ་མཛད། ཧེ་པ་ཊའི་ཊིས་A ནང་E ང་ཏང་ཆུ་གཙང་མ་མེད་མཁན་ནང་དོན་ཐང་གཙང་མ་མེད་མཁན་ཁོར་ཡུག་གཙང་མ་མེད་མཁན་བེ་ཀ་ན། དེ་ནས་B ནང་C ཀ་ཉེ་རང་དེ་ནས་ལམ་བཞི་བརྒྱུད་དེ་སྦྱར་ར་ནོག། ཀ་བོ་ཚང་ཀ་ང་ཏང་སྐྱོབས་སུ་འདུག་དགོས་ཤེས་མ་ཧྲན་ཏེ་ཁག་ཅན་ཨིན་དྲག། ད་དེ་ནང་ནང་ཌོག་ཊར་ལེ་དག་ས་ང་ཏང་ཧེ་པ་ཊའི་ཊིས་B བོ་ང་ཏི་ལ་དྭགས་ལ་གཟིགས་ན་དེ་ནས་ཝར་ཊི་ཀལ་ཊྲན་སི་མི་ཤན་ཞུ་འདུག་འོང་ལེ། ཡང་ན་ང་ཏང་ཨ་མ་ལེ་ཀ་ན་ཨ་མ་ལེ་ན་ཚ་ཡོད་མཁན་ཅིག་ན་ཕྲུ་གུ་སྦྱར་མཁན་ནི་རིགས་པོ་མང་ང་རིག་འདུག་ཞུ་འདུག་ཧ་ལ། ད་དེ་ཞུ་ན་མཉམ་པོ་ཌོག་ཊར་ལེ་ཅི་ཞུ་ཨིན་དེ་ནས་བདེན་པ་བག་སྟོན་ཅིག་ཅོས་སང་སྔུན་ལ་ང་ཏང་བརྟག་དཔྱད་མཛད་དགོས་ཤེས་ཙམ་ཞིག་ཁག་ཅན་ཨིན་ནོག། ཡ་བག་སྟོན་ཅིག་ཅོས་སེ་སྟིང་ནང་དེ་ནས་སྔུན་མའི་ཟླ་གསུམ་པའི་ནང་སྔོ་སྟག་ཆ་དགོས་ཤེས་ཙམ་ཞིག་ཁག་ཅན་ཨིན་ནོག། དེ་མ་ནས་ཡང་དག་ས་ང་ཏང་ཝའི་རལ་ལོཌ་ཝའི་རལ་ལོཌ་ཟེར་མཁན་དེ་མང་པོ་ཚོར་འདུག་པ། དེ་བོ་ཡོད་ན་དེ་ནས་ཕྲུ་གུ་སྦྱར་ཅེས་སི་འཇིགས་པ་ཕྲུ་གུ་སྐྱོབ་མི་ཉན་ཅེས་སི་འཇིགས་པ་ཙམ་ཞིག་ཨིན་ནོག་ལེ། ཨ་ཆ་ད་ཧེ་པ་ཊའི་ཊིས་B ན་ང་ཏང་གོ་མ་ད་ང་ཏང་ ཆུ་མིག་ཊུར་ཨེནཌ་ཊེ་ཝལ་སི་ཕྱོགས་ནས་ཕྱི་